ມາຟັງນຳກັນພີ່ນ້ອງ ຄລິບນີ້. ແທ້ທີ່ໄທหรอก เพราะว่าของจริงมันอยู่ที่กัมพูชา ไม่ได้อยู่ที่เมืองไทย แล้วก็ทุกคนบอกว่ามวยไทยเป็นของไทย เอาอะไรมาอ้าง มีไหม มีไหม แต่ผมได้ยินว่าส่วนมาก เขาบอกว่ามวยไทยดังในสมัยอยุธยา ใช่ มวยไทยดังในสมัยอยุธยานั่นแหละ แต่กัมพูชาเขามีก่อนหน้านั้นอีก เขามีมานานแล้ว อุปกรณ์ไง ก็เลยพัฒนามาคนเขมร เอาอุปกรณ์มาปรับเปลี่ยนแล้วก็พัฒนามาคนเขมรไง มวยไทยก็รับจากอุปกรณ์นั่นแหละ แล้วก็มาພັດທະນາເປັນມວຍໄທ ຄົນຕ້ອງເຂົ້າໃຈ ຖ້າຄົນມີ ຄົນເອົາຂໍ້ອ້າງມາ ເອົາອະໄລມາອ້າງມາກັບຜົມກໍໄດ້ ທັກເຂົ້າໃນນີ້ກໍໄດ້ ຜົມໄມ່ໄດ້ຊີຣຽສ ແລະ ຜົມໄມ່ໄດ້ໂກດຄົນໄທດ້ວຍ ຜົມພູດຕາມຄວາມເປັນຈິງ ອຸປະໂຕ ພັດທະນາມາຄົນຂະແມ ແລ້ວກໍມວຍໄທ ນີ້ເປັນຄວາມຈິງ ໄມ່ໃຊ່ພູດມົ້ວນະ ເຂົາມີຫຼັກຖານ ເຂົາມີຂໍ້ອ້າງ ກຳປູເຈຍມີຂໍ້ອ້າງໝົດ ເຂົາໄມ່ກົວ ແຕ່ຄົນນະ ຄົນໄທສ່ວນມາກອະ ເຂົາເຂົ້າໃຈ ເຂົາບອກວ່າມວຍໄທໄດ້ຮັບອິດທິພົນຈາກອຸປະໂຕ ແລ້ວກໍພັດທະນາເປັນມວຍໄທ ເຂົ້າໃຈໄໝ? ແຕ່ຄົນສ່ວນນ້ອຍຂອງຄົນໄທອະ ໄມ່ເຂົ້າໃຈໄງ ອ້າງວ່າມວຍໄທຂອງຕົວເອງຕັ້ງໃນສະໄໝອະຍຸດທະຍາ ອະຍຸດທະຍາກໍຮັບອິດທິພົນຈາກສຸໂຂໄທ. ໂອເຄພີ່ນ້ອງ ຟັງສ່ຳນີ້ເນາະ ເຕີພົນກະໄດ້ເຫັນຄລິບນີ້ໃນແອັບດຳພີ່ນ້ອງເນາະ. ກ່ອນອື່ນກະກາບທັກທາຍສະບາຍດີພີ່ນ້ອງທາງໄທ ແລະ ລາວເນາະ. ມື້ນີ້ເຫັນພີ່ຄົນໜຶ່ງລາວມາເວົ້າເລື່ອງມວຍ ລາວວ່າມວຍໄທນີ້ ຕົ້ນຕຳລັບນີ້ເປັນຂອງກຳປູເຈຍ ລາວວ່າເປັນຂອງບ້ານເຂົາ ຈາກອີ່ຫຍັງບຸກກະຕໍ ແລ້ວກໍມາເປັນກຸດຂະແມ ແລ້ວກໍຈັ່ງກາຍມາເປັນມວຍໄທ. ເພິ່ນຄືເບີໜຶ່ງ ເພິ່ນຄືນຳເບີວັນ ພີ່ນ້ອງຄົນໄທ. ບັດນີ້ບ່າວເຕີພົນມາເບິ່ງເນາະ ແບບວ່າມາສັງເກດເບິ່ງນະ ສ່ວນຫຼາຍຕ່າງຊາດນີ້ຊິມາຮຽນມວຍໄທເນາະພີ່ນ້ອງເນາະ ແລ້ວກໍມວຍໄທນີ້ກໍດັງໄປທົ່ວໂລກ ແລ້ວກໍເຮັດໃຫ້ທົ່ວໂລກນີ້ຢາກມາຮຽນມວຍໄທພ້ອມ ແລ້ວກໍເວົ້າເລື່ອງວ່າຂອງໃຜກັນແທ້ຫັ້ນນະ. ເຕີພົນກໍບໍ່ຮູ້ພີ່ນ້ອງ ເຕີພົນກໍບໍ່ຮູ້. ຢາກໃຫ້ພີ່ນ້ອງ FC ທາງປະເທດໄທນີ້ ຫຼືວ່າພີ່ນ້ອງຝັ່ງໄທນີ້ ລອງຄອມເມັນບອກບ່າວເຕີພົນແດ່ພີ່ນ້ອງ. ກຳປູເຈຍນີ້ກໍບອກວ່າເປັນຂອງເຂົາເຈົ້າເນາະ ເປັນຂອງເຂົາເຈົ້າ ແຕ່ໂບລານມາແລ້ວເນາະ ແຕ່ບຸກກະຕໍມາເປັນກຸດຂະແມ ແລ້ວຈັ່ງມາເປັນມວຍໄທ ເພິ່ນວ່າພີ່ນ້ອງ. ແຕ່ນີ້ ບັດນີ້ເຕີພົນມາສັງເກດເບິ່ງ ຖ້າວ່າມີການແຂ່ງຂັນກິລາຊົກມວຍນີ້ ຖ້າຂະເໝນມາຕີນີ້ ສ່ວນຫຼາຍກໍຊິແພ້ມວຍໄທເນາະ ຊິແພ້ນັກມວຍໄທ. ອັນນີ້ຄືຕາມທີ່ເຫັນພີ່ນ້ອງ ຕາມທີ່ເຫັນທີ່ຕາມສື່ ຕາມທີ່ມີລາຍການອອກຕາມໂທລະທັດເນາະ ສ່ວນຫຼາຍກໍຊິແພ້ກັບໄປເນາະພີ່ນ້ອງ. ແຕ່ຖາມວ່າເຈົ້າຂອງເປັນອໍຣິຈິນອນ ເປັນເບີໜຶ່ງ ເປັນຕົ້ນຕຳລັບ ເປັນຫຍັງຄືແພ້ຊັ້ນນະ? ອັນນີ້ກໍແບບວ່າຢາກຖາມຄືນຄືກັນ. ໜຸ່ມ ພີ່ຄົນກຳປູເຈຍວ່າຫັ້ນ ລາວວ່າລາວມີຫຼັກຖານ ມີອີ່ຫຍັງຄັກແນ່ ລາວວ່າຄົນໄທນີ້ເອົາອີ່ຫຍັງມາວັດ ເອົາອີ່ຫຍັງມາຕັດສິນວ່າມວຍໄທເປັນຂອງຄົນໄທ? ເຕີພົນກໍງົງຄືກັນເດ້ ເຕີພົນກໍຢາກຖາມຄືນຄືກັນວ່າ ແລ້ວເອົາອີ່ຫຍັງໄປເປັນມາດຕະຖານມາວັດວ່າມວຍໄທນີ້ວ່າເປັນຂອງກຳປູເຈຍ? ອັນນີ້ກໍງົງຄືກັນເດ້ເນາະ ງົງຄືກັນຫັ້ນນະ. ເຕີພົນບໍ່ຮູ້ດອກ ແຕ່ວ່າມາເຫັນຄລິບນີ້ພີ່ນ້ອງ ແລ້ວກໍມານັ່ງຄິດເບິ່ງບາດນີ້ ມີຢູ່ເລື່ອງໜຶ່ງເຕີພົນຊິເວົ້າສູ່ພີ່ນ້ອງຟັງເນາະ. ສົງການເນາະພີ່ນ້ອງເນາະ ອັນນີ້ສົງການເນາະ ເພາະວ່າເຕີພົນກໍຢູ່ໃກ້ໆແຖວນີ້ແຫຼະ ແຖວປະຕູນ້ຳ ແຖວສີລົມນີ້ແຫຼະພີ່ນ້ອງ. ເຕີພົນກໍໄປເບິ່ງເນາະ ໄປເບິ່ງສົງການ ໄປຫຼິ້ນເນາະ ບໍ່ວ່າຈະເປັນເຊັນທຣັນເວີນະ ເຊັນທຣັນເວີ ແລ້ວກະສີລົມເນາະ ສ່ວນຫຼາຍຈະມີຊາວຕ່າງຊາດທີ່ມາຫຼິ້ນຫຼາຍພີ່ນ້ອງ ເຕັມຖະໜົນເລີຍເນາະ. ແລ້ວບາດນີ້ຊິມີແອັບດຳນະພີ່ນ້ອງ ເຂົາປຽບທຽບໃຫ້ເບິ່ງ ເຂົາເຮັດຂຶ້ນມາໃຫ້ເບິ່ງເນາະ ວ່ານີ້ຄືປະເທດໄທ ນີ້ຄືກຳປູເຈຍ ກຳປູເຈຍນີ້ຄົນຫຼິ້ນຫຼາຍເພິ່ນວ່າ ຄົນໄທນີ້ໜ້ອຍດຽວວ່າຊັ້ນ ທີ່ເຕີພົນເຫັນມື້ນັ້ນນະພີ່ນ້ອງນະ. ແຕ່ວ່າມາສັງເກດເບິ່ງຄວາມເປັນຈິງເດ້ ທີ່ວ່າຄົນກຳປູເຈຍທີ່ຫຼິ້ນນີ້ຄືມີແຕ່ກຳປູເຈຍເດ້ ແຕ່ບ່າວເຕີພົນນີ້ ໄປສະຖານທີ່ຈິງໆເນາະ ໄປຖ່າຍຄລິບອີ່ຫຼີພີ່ນ້ອງ. ບໍ່ເຊື່ອກະເຂົ້າໄປເບິ່ງໃນຊ່ອງຂອງເຕີຍພົນໄດ້ເນາະ ສີລົມຈັ່ງຊີ້ພີ່ນ້ອງ. ສ່ວນຫຼາຍຊິມີແຕ່ນັກທ່ອງທ່ຽວຕ່າງຊາດທີ່ຢູ່ຈຸດນັ້ນພີ່ນ້ອງ. ຖາມວ່າຄຸນນະພາບພີ່ນ້ອງ ຄຸນນະພາບຂອງການຫຼິ້ນນ້ຳ ຂອງການສາດນ້ຳສົງການນີ້ ວ່າທົ່ວໂລກນີ້ຜູ້ໃດຢາກມາຫຼິ້ນປະເທດໃດຫຼາຍກວ່າ ບ່າວເຕີຍພົນເຊື່ອເລີຍວ່າປະເທດໄທນີ້ເບີໜຶ່ງເນາະ. ເພາະວ່າຂະເໝນກໍເປັນຄົນທີ່ຈັດການສົງການກ່ອນນະ ແຕ່ເປັນຫຍັງຕ່າງຊາດຄືບໍ່ມີຄືປະເທດໄທ? ແຕ່ວ່າປະເທດໄທນີ້ກັບວ່າຕ່າງຊາດມາເຕັມພີ່ນ້ອງ. ເພາະວ່າເຕີຍພົນບໍ່ໄດ້ວ່າເບິ່ງຈາກສື່ຈາກຫຍັງເລີຍ ເຕີຍພົນໄປສອງມື້ພີ່ນ້ອງ ໄປເບິ່ງດ້ວຍຕາຕົວເອງນະ. ສ່ວນມາກເລີຍຈະຕ່າງຊາດຫຼາຍທີ່ສຸດ ສີລົມນະ ແລ້ວກະເຊັນທຣັນເວີພີ່ນ້ອງ ກໍຈະເຫັນຫຼາຍເນາະ. ແຕ່ກໍມີບາງຄົນກໍໄປດູດເອົາຄລິບເນາະ ດູດເອົາຄລິບທີ່ຢູ່ສີລົມເນາະ ຢູ່ສີລົມ ຢູ່ເຊັນທຣັນເວີ ແລ້ວກໍມາໃສ່ທຸງຂອງປະເທດເຈົ້າຂອງ ປະເທດກຳປູເຈຍ ວ່ານີ້ຄືກຳປູເຈຍເນາະ. ແຕ່ເຕີຍພົນກໍບໍ່ຮູ້ດອກໃຜເຮັດ ແຕ່ວ່າເຫັນໃນອັນຄລິບແລ້ວກໍຢາກຫົວພີ່ນ້ອງ ເພາະວ່າເຮົາຮູ້ຄວາມຈິງເດ້ຊັ້ນ. ເພາະວ່າທີ່ເຂົາຖ່າຍແລ້ວເຂົາເອົາທຸງມາແປະໃສ່ນີ້ ໄປດູດຄລິບມານີ້ ເຮົາຮູ້ວ່າສີລົມພີ່ນ້ອງ. ເປັນຫຍັງຈັ່ງຮູ້? ໜຶ່ງຄືຖະໜົນ ສອງມາຄືສະຖານທີ່ທີ່ເຮົາໄປມາແລ້ວ ທີ່ເຮົາຮູ້ຈັກ ແລ້ວກະມີລົດ BTS ມີລົດໄຟຟ້າ ຄືປະເທດຂະເໝນບໍ່ມີເນາະພີ່ນ້ອງເນາະ ບໍ່ມີລົດໄຟຟ້າ BTS ເນາະ. ເຮົາກໍຮູ້ ບັດນີ້ກໍຢູ່ເຊັນທຣັນເວີ ກະໄປຖ່າຍຕົງໜ້າເຊັນທຣັນເວີ ກໍວ່າແປະທຸງກຳປູເຈຍໃສ່ ກໍວ່ານີ້ຄືປະເທດກຳປູເຈຍນະ ວ່າຄົນມາຫຼິ້ນຫຼາຍຈັ່ງຊີ້ນະ. ແຕ່ເຕີຍພົນເບິ່ງ ເຕີຍພົນກໍຮູ້ເລີຍນະວ່ານີ້ຄືໜ້າເຊັນທຣັນເວີເນາະ. ແລ້ວບັດນີ້ມາເບິ່ງມວຍໄທອີກ ກໍວ່າມວຍໄທນີ້ເປັນຂອງກຳປູເຈຍ ເປັນບຸກກະຕໍ ເປັນກຸນຂະແມ ແລ້ວມາພັດທະນາເປັນມວຍໄທ. ແຕ່ວ່າເບິ່ງລາຍການໃຫຍ່ໆ ພີ່ນ້ອງ ເບິ່ງລາຍການໃຫຍ່ໆ ທີ່ຄົນໄທຈັດການແຂ່ງຂັນເນາະ ແບບນັກມວຍທີ່ເບີໜຶ່ງ ແບບທົ່ວໂລກ ແບບຮູ້ຈັກມີຊື່ສຽງຊີ້ ບັດເວລາຊົກກັນອີ່ຫຍັງກັນຈັ່ງຊີ້ພີ່ນ້ອງ ບ່າວເຕີຍພົນບັດເຫັນແຕ່ມວຍໄທຊະນະເນາະ ເຫັນແຕ່ມວຍໄທນີ້ IQ ມວຍດີ ເວົ້າງ່າຍໆເລີຍ ໜຶ່ງເລີຍສະໝອງມວຍພີ່ນ້ອງ ມວຍໄທຊິບໍ່ເຂົ້າມວຍບໍ່ເປັນທ່າເປັນທາງນະພີ່ນ້ອງ ເວລາເຂົ້າມວຍກໍເຂົ້າແບບວ່າມີຫຼ່ຽມມີເຊີງເນາະ ຊິເວົ້າຈັ່ງຊັ້ນ ເວົ້າພາສາມວຍ ເພາະວ່າເຕີຍພົນເປັນຄົນມັກມວຍພີ່ນ້ອງ ອັນນີ້ເວົ້າຈາກໃຈເລີຍ ເຕີຍພົນນີ້ເປັນຄົນມັກມວຍເນາະ ມັກວັນລຸມພິນີນີ້ມັກແຮງໆ ພີ່ນ້ອງເອີຍ ແຕ່ບໍ່ມີວາສະໜາໄດ້ເຂົ້າໄປເບິ່ງໃນສະໜາມເນາະ ກໍຢາກໄປເບິ່ງຢູ່ຈັກເທື່ອໃນຊີວິດ ຢາກເຫັນພີ່ນ້ອງ ຢາກເຫັນ ຢາກໄປເບິ່ງເນາະ ແຕ່ວ່າກໍເປັນຕາເລື່ອງທີ່ແປກນະ ລາຍການໃຫຍ່ໆ ຈັ່ງຊີ້ພີ່ນ້ອງ ລາຍການໃຫຍ່ໆ ຂອງໄທນີ້ ບ່າວເຕີຍພົນກໍແປກໃຈຢູ່ ມີປະເທດລາວ ປະເທດພະມ້າ ປະເທດອື່ນທົ່ວໂລກນີ້ມາແຂ່ງຂັນຢ່າງເວທີວັນລຸມພິນີເນາະ ປະເທດອື່ນນີ້ຊິເຫັນ ແຕ່ວ່າປະເທດຂະເໝນບໍ່ເຫັນພີ່ນ້ອງ ເປັນຕາເລື່ອງ ເປັນຕາແປກນະ ເຕີຍພົນກໍບໍ່ຮູ້ດອກວ່າເປັນຫຍັງເພິ່ນຄື ຄົນຂະເໝນນີ້ຄືບໍ່ໄດ້ມາຊົກມວຍຢູ່ລາຍການນີ້ເນາະ ແຕ່ວ່າບ່າວເຕີຍພົນພັດເຫັນຫຼາຍເລື່ອງຫຼາຍລາວພີ່ນ້ອງນະ ກ່ຽວກັບປະເທດຂະເໝນ ກໍຄືໜຶ່ງເລີຍ ເພງໄທ ເພງໃດທີ່ດັງໆ ເພງໃດທີ່ມ່ວນໆນີ້ ສ່ວນຫຼາຍຄົນຂະເໝນຊິເອົາໄປຮ້ອງເນາະ ຊິເອົາໄປຮ້ອງ ແລ້ວກະວ່າເປັນຂອງເຈົ້າຂອງເນາະ ວ່າເປັນຕົ້ນສະບັບຈັ່ງຊີ້ພີ່ນ້ອງ ເຄີຍເຫັນລະຫຼາຍເພງ ເພງພີ່ໄມໄທກໍເຄີຍເຫັນ ເພງ ໂອ້ ຫຼາຍພີ່ນ້ອງ ລຳມະນອກ ລຳມະນູນ ເຫັນຫຼາຍພີ່ນ້ອງນະ ບ່າວເຕີຍພົນເຫັນຫຼາຍຢູ່ ແຕ່ວ່າກັອບ ກັອບເປັນກັອບເລີຍນະພີ່ນ້ອງນະ ແຕ່ວ່າຄົນລາວກໍຮ້ອງເພງໄທ ບໍ່ກໍຮ້ອງ ແຕ່ວ່າບໍ່ແມ່ນຄົນລາວເດ້ ຄົນລາວບໍ່ໄດ້ວ່າເປັນເພງລາວເດ້ ຄົນລາວກໍວ່າເປັນເພງຄົນໄທເນາະ ແຕ່ວ່າບໍ່ໄດ້ຂອງເຮົາ ແຕ່ວ່າແຕກຕ່າງກັນຄື ຄົນຂະເໝນເພິ່ນເອົາໄປຮ້ອງ ແລ້ວກໍວ່າເຈົ້າຂອງ original ນີ້ ວ່າເປັນເພງເຈົ້າຂອງນີ້ນະພີ່ນ້ອງເນາະ ຄືຊ່ວງໜຶ່ງກໍມີກະແສວ່າອີ່ຫຍັງ ກະເປົາລາຍກຸດຊອກກຸດຊີ້ ກໍວ່າຕົ້ນຕຳລັບກໍແມ່ນບ້ານເຂົາເຈົ້າເຮັດເນາະ ເຕີຍພົນກໍມາສັງເກດເບິ່ງພີ່ນ້ອງ ແລ້ວມາມື້ນີ້ມາເຫັນອັນຄລິບນີ້ແຫຼະ ເພິ່ນວ່າມວຍໄທນີ້ກໍເພິ່ນເປັນຕົ້ນຕຳລັບເນາະ ຖ້າເປັນຕົ້ນຕຳລັບພີ່ນ້ອງ ບັດເວລາມາຊົກມາຕ່ອຍກັນຈັ່ງຊີ້ ເປັນຫຍັງຄືຕ້ອງແບບວ່າແພ້ ເປັນຫຍັງຄືຕ້ອງແບບວ່າເສຍ ແບບບາງເທື່ອກໍແພ້ທາງມວຍພີ່ນ້ອງ ຈັ່ງຊີ້ ເຂົ້າຫາໂຕບໍ່ຕິດຈັ່ງຊີ້ນະ ສ່ວນຫຼາຍຊິໂດນຄົນໄທສອນມວຍເດ້ພີ່ນ້ອງ ທັງທີ່ວ່າຕົວເອງເປັນຕົ້ນຕຳລັບເນາະ ຕົວເອງເປັນຕົ້ນສະບັບວ່າ ສິລະປະປ້ອງກັນໂຕນີ້ເຈົ້າຂອງເປັນຄົນຕົ້ນຕຳລັບ ມັນກໍຕ້ອງດີຕ້ອງເກັ່ງເດ້ ຂອງ ຖ້າຕົວເອງເປັນເຈົ້າຂອງລິກ ເຂົາເອີ້ນວ່າຫຍັງ ທີ່ເປັນເຈົ້າຂອງຄວາມຄິດເນາະ ເປັນເຈົ້າຂອງທີ່ຄິດຄົ້ນ ຫຼືວ່າກຳເນີດສິລະປະນີ້ມາ ແຕ່ວ່າເປັນຫຍັງເວລາຕໍ່ສູ້ ເປັນຫຍັງຄືແບບວ່າສ່ວນຫຼາຍຊິເຫັນແຕ່ແພ້ພີ່ນ້ອງ ບາງເທື່ອກໍແພ້ນັອກ ບາງເທື່ອກໍແພ້ທາງມວຍເນາະ ສ່ວນຫຼາຍກໍຊິແບບວ່າມາແບບວ່າ ຍົກສອງຍົກສາມນີ້ຊິຄືໆຢູ່ ພໍຍົກສີ່ຍົກຫ້າກໍໂດນລຽບຮ້ອຍພີ່ນ້ອງ. ແລກໆຍົກໜຶ່ງມານີ້ກໍຄຶງຄັງຢູ່ດອກ ມວຍທາງກຳປູເຈຍເນາະ ແຕ່ພໍປາຍໆ ພີ່ນ້ອງ ສອງສາມກໍຊິຖືກສວນກັບພີ່ນ້ອງ. ສ່ວນຫຼາຍຊິເຫັນມວຍໄທນີ້ຈັບທາງກ່ອນພີ່ນ້ອງ ເພາະວ່າເຕີຍພົນເປັນຄົນມັກມວຍພີ່ນ້ອງ ອັນນີ້ເຕີຍພົນຕ້ອງຍອມຮັບ ເວົ້າອີ່ຫຼີ ເຕີຍພົນເປັນຄົນມັກມວຍ ມັກເບິ່ງມວຍ ແລະການວັນລຸມພິນີນີ້ ບ່າວເຕີຍພົນນີ້ຮູ້ຈັກເບິດພີ່ນ້ອງ ແຕ່ລະວັນເສົາ ຮູ້ຈັກນີ້ຄືວ່າ ເຕີຍພົນເບິ່ງທຸກເສົາພີ່ນ້ອງ ເບິ່ງທຸກເສົາເນາະ ຕ້ອງໄດ້ເບິ່ງ ຕື່ນເຊົ້າມາຕ້ອງໄດ້ເບິ່ງ ບໍ່ໄດ້ເບິ່ງກາງຄືນກໍໄດ້ເບິ່ງຕອນເຊົ້າເນາະ ວັນສຸກວັນເສົາພີ່ນ້ອງ ວັນສຸກເນາະ ວັນສຸກເນາະ ແມ່ນແຫຼະ ວັນສຸກ ເຮົາບໍ່ໄດ້ເບິ່ງກໍວັນເສົາ ເຕີຍພົນກໍເບິ່ງຕອນເຊົ້າເນາະ ເບິ່ງໃນແອັບແດງເນາະ ເຕີຍພົນແບບເຄີຍໄປຖ່າຍຮູບກັບນັກມວຍທີ່ເປັນແຊ້ມພີ່ນ້ອງ ບໍ່ຢາກເອີ່ຍຊື່ເພິ່ນ ຫຼາຍຄົນຢູ່ກັບພີ່ວັນສະຫຼອງ ເຕີຍພົນກໍເຄີຍຂໍຖ່າຍຮູບລາວແລ້ວເນາະ ທີ່ວ່າເປັນນັກມວຍທີ່ແບບໃນດວງໃຈຄົນໜຶ່ງນະ ທີ່ລາວເຕະກັນຄໍອັນພີ່ໂຊກພີ່ຊາ ທີ່ຊະນະນັອກຍົກຫ້າ ມື້ນັ້ນກໍຍັງເວົ້ານຳລາວຢູ່ ໄປພໍ້ລາວຢູ່ສວນລຸມພິນີທີ່ງານກາຊາດປີນີ້ແຫຼະພີ່ນ້ອງ ວ່າ ໂອ້ ພີ່ຫຼອງ ບອກພາສາລາວເລີຍວ່າ ຜົມຈຳພີ່ໄດ້ນະ ວ່າ ພີ່ເປັນຄົນທີ່ເຕະກັນຄໍອັນໂຊກພີ່ຊາຍົກຫ້າ ລາວກໍ ໂອ້ ຂອບຄຸນຄັບ ຂອບຄຸນຄັບ ນິໄສແບບໜ້າຮັກນະ ຕົວຈິງລາວກໍແບບທຳມະດາ ແບບວ່າຂໍລາວຖ່າຍຮູບ ແຕ່ວ່າລົບຮູບຖິ້ມເລີຍພີ່ນ້ອງ ລົງສະຕໍຣີໄວ້ ລົງສະຕໍຣີໄວ້ໃນເຟສ ແລ້ວກໍລົບຖິ້ມເນາະ ແບບວ່າ ໂອ້ ດີໃຈເດ້ ໄດ້ເຫັນຕົວຈິງນະ. ແລ້ວກໍຄົນໜຶ່ງອາດຈະເປັນພະຈັນສາຍເນາະ ມື້ນັ້ນຂໍຖ່າຍຮູບຢູ່ພີ່ນ້ອງ ຂໍຖ່າຍຮູບຢູ່ ທີ່ວ່າບ່າວເຕີຍພົນນັ້ນເຈີຢູ່ງານເນາະ ແຕ່ວ່າເປັນຄົນທີ່ຄັ່ງໄຄ່ພີ່ນ້ອງ ຄັ່ງໄຄ່ມວຍເນາະ ມັກເບິ່ງພີ່ນ້ອງ. ນີ້ແຫຼະ ມາເຫັນຄົນຂະເໝນເພິ່ນວ່າເປັນອໍຣິຈິນອນຈັ່ງຊັ້ນຈັ່ງຊີ້ ບັດຖາມເຖິງວ່າບັດເປັນຊອກເປັນແຊ້ມຈັ່ງຊີ້ ແຊ້ມໂລກຈັ່ງຊີ້ແຫຼະ ຄືເຄີຍເຫັນແຕ່ມວຍໄທພີ່ນ້ອງ ມວຍໄທນີ້ເປັນແຊ້ມໂລກຫັ້ນແຊ້ມນີ້ເນາະ ບໍ່ຈັກຄິກບັອກຊິງ ບໍ່ຈັກມວຍໄທ ບໍ່ຈັກ MMA ຫຍັງ ຄືວ່າຄົນໄທນີ້ຄືເກັ່ງແທ້ຫັ້ນນະພີ່ນ້ອງ. ອັນນີ້ເຕີຍພົນກໍເລີຍຢາກມາເຮັດຄລິບຖາມພີ່ນ້ອງຄົນໄທ ຜູ້ໃດແທ້ເປັນເຈົ້າຂອງສິລະປະປ້ອງກັນໂຕມວຍໄທພີ່ນ້ອງ ຈະຄູ່ຄືກັນເນາະ. ອັນນີ້ຄືເຕີຍພົນເວົ້າໃນມຸມມອງຂອງເຕີຍພົນພີ່ນ້ອງ ແຄ່ນັ້ນລະພີ່ນ້ອງເນາະ. ໂອເຄພີ່ນ້ອງ ສຳລັບມື້ນີ້ເນາະພີ່ນ້ອງເນາະ ກໍຝາກທຸກຄົນຄອມເມັນບອກເຕີຍພົນແດ່ເດີພີ່ນ້ອງ FC ທາງຝັ່ງໄທ ທາງຝັ່ງລາວເນາະ ຖ້າຜູ້ໃດມີຂໍ້ມູນພີ່ນ້ອງນະ ກໍຂອບຄຸນ FC ທຸກຄົນທີ່ໃຫ້ກຳລັງໃຈເນາະພີ່ນ້ອງເນາະ. ຝາກກົດໄລກົດແຊກົດຕິດຕາມເຕີຍພົນແດ່ເດີພີ່ນ້ອງ. ສຳບາຍດີພີ່ນ້ອງ ສະຫວັດດີຄັບ. ຢູ່ຫ້ອງມື້ນີ້ພີ່ນ້ອງ ເລີກງານມາຢູ່ຫ້ອງ ບໍ່ໄດ້ໄປໃສພີ່ນ້ອງເນາະ ອັດຄລິບພູດຄຸຍທັກທາຍກັນຄືເກົ່າພີ່ນ້ອງ. ສຳບາຍດີ ສະຫວັດດີຄັບ.